ကျွန်တော်တို့ဒီနေ့ကိစ္စသင်္ဃဟပြန်ကြည့်ပါမယ်ကိစ္စသင်္ဃဟလို့ပြောတဲ့အတွက်ကိစ္စအပြားအားဖြင့်စိတ်တွေကိုဝေဖန်တဲ့အပိုင်းဖြစ်ပါတယ်စိတ်တွေကိုပေါင်းစုပြီးတော့ပြမယ်အပိုင်းမှာစိတ်လို့ပါရင်စေတသိက်လည်းပါမှာဖြစ်ပါတယ်အဲ့ဒီထဲကကိစ္စဆိုတဲ့အတွက်ကြောင့်ကိစ္စဆိုတာဆောင်ရွက်တဲ့လုပ်ငန်းဒါလုပ်ငန်းကိုကျွန်မအတူရေးထားတာเนาะဆောင်ရွက်တဲ့လုပ်ငန်းဆောင်ရွက်တဲ့လုပ်ငန်းကိုကိစ္စလို့ခေါ်တယ်ဒီနေရာမှာပြမယ်ကိစ္စကတခြားမဟုတ်ဘူးစိတ်တို့ရဲ့ဆောင်ရွက်သောလုပ်ငန်းအဲ့ဒီမှာစိတ်တွေပါလာရင်စိတ်နဲ့တွဲပြီးတော့သူနဲ့ရှင်တဲ့စိတ်ကံဒီပဒါနာပါနေလေဦးမယ်ဆိုတာသိရလိမ့်မယ်ဟုတ်ပြီနော်ဒီကံနေသည်ဘာကြောင့်လုံးဖြစ်တာလဲလို့ပြောရင်ဘဝအတိတ်တွေမှာဖြစ်ချင်တဲ့စန္ဒာလေးတွေလိုချင်တဲ့သဘောလေးတွေရှိလာမယ်ဒါကိုပဲတဏှာလို့သုံးတယ်အဲ့ဒီဘဝတည်တွေမှာဖြစ်လာရင်လေလူဘဝပဲဖြစ်ဖြစ်နတ်ဘဝပဲဖြစ်ဖြစ်မြမဘဝပဲဖြစ်ဖြစ်ဖြစ်လာတဲ့ဘဝမှာဇာတိရှိလာပြီဆိုရင်မလွဲမသွေးအိုကြရမယ်မလွဲမသွေးတည်ကြရအောင်မယ်ဒီကြားထဲမှာလဲနာမကျန်းဖြစ်တာတွေလဲကြုံမယ်လိုချင်တာတွေမရတဲ့ဒုက္ခတွေလဲကြုံနိုင်သေးတယ်ကိုဘလောက်ချစ်ချစ်တဲ့သူတွေချစ်တဲ့အရာဝတ္ထုအစာအုပ်အသုံးအဆောင်ပစ္စည်းတွေနဲ့လဲကွဲကွာနိုင်သေးတယ်မချစ်မနစ်တဲ့မတိုက်တာတွေနဲ့လည်းရှင်တွဲနေနိုင်တယ်ဒီလိုဒုက္ခတွေလည်းရှိပါတယ်ဆိုတာမသိအောင်အဲ့ဒီစိတ်တွေမှာရှင်နေတဲ့မောဟကလည်းဖုံးလိုက်မယ်ဒါကိုပဲစာလို့ပြောရင်အဝိဇ္ဇာနဲ့တဏှာလို့သုံးထားတယ်မောဟသည်အဝိဇ္ဇာတဏှာသည်လောဘသည်တဏှာအဝိဇ္ဇာတဏှာခြံရံလို့သာဒီကံတွေလောက်ကြရတယ်ဒါကြောင့်ဒီကုသိုလ်ကံအကုသိုလ်ကံတို့သည်ဒီနေရာမှာတက်တက်လေးပဲဆိုရင်နောင်ဘဝတွေကိုမရှိစေနိုင်ဘူးဒါပေမဲ့ဒီကုသိုလ်အကုသိုလ်ကံတွေမှာမောဟကလည်းအကုသိုလ်ဆိုရဲမောဟကျင်းတည်ပါနေပြီဟုတ်ပါလားအကုသိုလ်စိတ်တွေထဲမှာလောဘမှုစိတ်တွေရောမပါဘူးလားလောဘလည်းပါမယ်ဆိုရင်မောဟနဲ့လောဘအရင်းခံပြီးလုပ်တဲ့အကုသိုလ်ကံတွေအကျိုးကိုကျင်းတည်ပေးတော့မယ်ဘယ်အကျိုးလဲဆိုရင်ဒီဘဝမှာလည်းအကျိုးပေးနိုင်တယ်နောင်ဘဝအတိတ်မှာလည်းအကျိုးပေးနိုင်တော့ပြောချင်တာကဒီကုသိုလ်အကုသိုလ်ကံတွေကြောင့်ဒီဘဝဟောင်းပြတ်သွားပြီးတော့လေဘဝတွေကိုဆက်ဆက်ရတယ်ဒါဆိုအဲ့ဒီကိစ္စကိုဆောင်ရဲမှသည်ဒီကံတွေကြောင့်ဖြစ်တဲ့စိတ်ကဆောင်ရဲမှဆိုတော့ဒီကုသိုလ်တွေကောင်းသောအကျိုးကိုမပေးဘူးလားဒါဆိုရင်အဲ့ဒီအကျိုးတွေကုသလားဝိဘက်ဟုတ်ပြီနော်အကုသိုလ်တွေကရောအကျိုးမပေးနိုင်ဘူးလားသူပေးမှာကအကုသလဝိဘက်လို့ကျမတို့ပြောခဲ့ပြီဆိုတော့ကဟာဒီပဋိသင်္ဍေဆိုတဲ့ဘဝဟောင်းနဲ့ဘဝတွေကိုဆက်ဆက်ပေးခြင်းကိစ္စဆောင်ရဲမဲ့စိတ်တွေကုသိုလ်အကုသိုလ်စိတ်မဟုတ်ဘဲနဲ့ကုသိုလ်အကုသိုလ်ကြောင့်ဖြစ်လာတဲ့ဝိဘက်စိတ်တွေဆိုမြင်ရလိမ့်မယ်ဟုတ်ပြီနော်ဒါဆိုရင်ဘဝကြီးတစ်ခုမှာပြီးခဲ့တဲ့ဘဝကတည်သွားပြီတည်သွားတာကိုသုတိပြီးခဲ့တဲ့ဘဝတည်ပြီးတာနဲ့ဒီဘက်ဘဝမှာဆက်ဆက်တော့မယ်စစွာဦးဖြစ်တဲ့ပဋိသင်္ဍေသည်စစွာဦးဖြစ်မှာလေဒီဘဝရဲ့အစဘဝဟောင်းအပြက်မှာဘဝတွေကိုဆက်ဆက်မယ်ပဋိသင်္ဍေကိစ္စကိုဆောင်ရွက်မဲ့စိတ်သည်ပါစိတ်လေလို့အဲ့ဒါစဉ်းစားကြည့်ရင်အဲ့ဒီစိတ်ဒီကုသိုလ်စိတ်လည်းမဟုတ်ဘူးအကုသိုလ်စိတ်လည်းမဟုတ်ဘူးဘလားကုသိုလ်အကုသိုလ်တွေနဲ့မဆိုင်တဲ့ပြုကာများမှတ်တက်ဖြစ်တဲ့ကရိယာစိတ်နဲ့လည်းမဆိုင်ဘဲနဲ့မဆိုင်ဘဲနဲ့ကုသိုလ်ကြောင့်ဖြစ်လာမယ့်ကုသလဝိဘေအကုသိုလ်ကြောင့်ဖြစ်လာမယ့်ကုသိုလ်အကုသိုလ်တို့ရဲ့အကျိုးဖြစ်တဲ့ဝိဘက်စိတ်တွေဆိုစဉ်းစားတတ်ဟုတ်ပြီနော်ဒါဓမ္မမိတ်ဆွေတို့စဉ်းစားမိသင်ပေးတာဒါဆိုရင်စိတ်တို့ရဲ့ဆောင်ရွက်တဲ့လုပ်ငန်းတွေထဲမှာဘဝအစပဋိသင်္ဍေကိစ္စတနည်းအားဖြင့်ဘဝဟောင်းနဲ့ဘဝတစ်ကိုဆက်ဆက်ပေးခြင်းကိစ္စကိုဆောင်ရွက်မဲ့စိတ်ဒီဘာစိတ်ဖြစ်ရမလဲလို့ပြောရင်ဝိဘက်စိတ်ဖြစ်ရလိမ့်မယ်ဆိုတာဒါစဉ်းစားမိသင်လိုက်တယ်ဟုတ်ပြီနော်အဲ့ဒီဝိဘက်စိတ်လို့ပြောရင်လေဝိဘက်စိတ်တို့သည်ဘယ်နှပါဘာတွေရှိတယ်လဲလို့ပြောရင်အကုသိုလ်ရဲ့အကျိုးအကုသလဝိဘက်စိတ်ကခုနှစ်ပါးဒါအကုသိုလ်ကံကြောင့်ဖြစ်လာတာနောက်တစ်ခါမဟာကုသိုလ်ကြောင့်ဖြစ်လာမယ်မခိုင်မြဲသောအာဟိတ်ကုသလဝိဘက်စိတ်က၈ပါးအစဉ်းစားနည်းကိုသင်သွားတာဒါစိတ်ပိုင်းကိုပြန်ပြောတာပြီးရင်ကုသိုလ်ကံ၄ကြောင့်ဖြစ်လာမယ်မဟာကုသိုလ်ကြောင့်ဖြစ်လာမယ်မဟာဝိဘက်စိတ်က၈ပါးဟုတ်ပါလားရှင်ဒါဒီအာဟိစိတ်ထဲကဝိဘက်ဒါကမဟာကုသိုလ်ကြောင့်ဖြစ်လာမယ်မဟာဒီအာဟိကုသလဝိဘက်စိတ်၈ပါးရောမဟာဝိဘက်စိတ်၈ပါးရောဒီမဟာကုသိုလ်ကံကြောင့်ဖြစ်လာတာဟုတ်ပြီနော်တခါဒါကြောင့်ဒါလေးကိုမြင်အောင်ကြည့်မယ်ဆိုရင်ဒါလေးဒီလိုပဲကြည့်ကြဆိုဒီစိတ်တို့ဒီအာကုသလဝိဘက်စိတ်၇ပါးဆိုတာဒီဗ
바장 실례로 표현 아구도 세세나 바장 다리오 변명해 너 다리 뒤쳐지래야 자카 아이구들아 위배신에 마하 위배시디 배구도 자올에 소이 마하구도 세십 바장 디알리리디 아장세네 아장세디 나바 마하 아구도디래 아장세 마하구도래 아장세 아장세디 장필라메 아조세고 두엔일리 덴비라 야미라 Now the chair, the mame swimya, a cool weaver say to you, Jamaru Jijare Neyama, Rupa Kudo, Shilam Shila, Rupa Kudo, Nava Jump, Shilame, weaver say, Rupa, weaver say, Nava. The car, the Sinsanira, weaver say to you, Sinsabiani. The car, now weaver go, Jilado, Arupa, weaver say, Lelaome. Aruba, weaver say, Leba Sura. เบกันจองผิดตาเลยลูกจี้ไล่ดออรูปกุโตสิ4บาจองสอนเห็นล่ะมั้ยตะคาวิเบสิกบางอ่ะตะเกยชื่อตา36เนี่ย6กูแต่จอง36มานะวิเบกูจี้ไล่ดอโลกุตระวิเบสุเรโพสิ4บาโลกุตระวิเบสิก4บาสุราบาจองเลยลูกเปล่ารอโลกุตระกุโตเลบาจองผิดล่ะมั้ยผิดอูล่ะ ဒါပေမဲ့လောကုတ္တရာကုသိုလ်ဆိုရဲလောကရဲ့လေမာမဟုတ်လောကကလွတ်တဲ့ message ဒီလောကုတ္တရာဝိဘ္ဗေဆိုတာမဲ့ရဲ့အကျိုးဖိုစိတ်မဟုတ်ဘူးလားဒါကြောင့်လောကုတ္တရာကုသိုလ်ဆိုတဲ့ message တွေကြောင့်ဖြစ်လာမဲ့လောကုတ္တရာဝိဘ္ဗေဆိုတဲ့ဖိုစိတ်တွေဝိဘ္ဗေစိတ်တဲ့ပါတော်လဲဘဝတည်တည်ကိုဖြစ်စေနိုင်သောလုပ်ငန်းမဆောင်ရွက်နိုင်မြင်ပြီနော်ဒါမှမဟုတ်ဆွေများစဉ်းစားနေဒါအခုကျွန်
ตีนี่ตีนบีตัวละดีดีไล่ไหนล่ะเนี่ยมีเนี่ยล่ะแค่ไหนล่ะถ้าส่วนจะมาเราวิเวกสิบบ่าวต้องเส้นเนี่ยเช่าเทมาอะกูจะมาเราก็ล็อกเอาตระวิเวกสิบเล็บบ่าวนู่นไล่ล่ะมันนู่นไล่ล่ะนู่นไล่ไปส่วนวิเวกสิบบ่าวต้องเส้นเนี่ยอะไรวิเวกสิบต้องเส้นเนี่ยดีล็อกเอาตระมาปาร์เรจ้าเปรวิเวกเลยลูกเปล่าไล่จ้อล็อกอีวิเวกต้องเส้นเนี่ยบ่ดีที่เอาไล่ไหนมาล่ะสิแค่ไหนล่ะ ถ้าส่วนลูกีวิเวกสิ่งต้องเส้นนี้อะไรลูกีวิเวกสิ่งต้องเส้นนี่เทมามาปฏิบัติในสุเรบว่าเขาเนี่ยบว่าดีกว่าเสียเสียเช่นลงเงินกูสร้างเงินมาดีวิเวกสิ่งเด็ดเด็กกะเป็นวิเวกกะสร้างเงินไม่เลสอะไรอยู่เส้นทางจีอะได้ถ้าสิ่งเป็นงานนี้วิโรจมารู้เส้นทางนี้ถ้าส่วนลูกีวิเวกสิ่งต้องเส้นเนี่ยนับไปเลยกะปฏิบัติในกิจสาวสร้างเงินมาอะไรเส้นทางจี อากูดูแกนี่ลูกเขยพี่สวยอากูดูจูรีลาบีอากูดูจูรีจ้าเป็นบงกูยาวมาเลยสวยเป็นลีบูไม่ยาวจ้ามีเข้าบ้าละลูกบ้าลูกบ้ามูเซ่สิบป้าสิเดจ้าลูกบ้ามูเซ่สิบป้ามาลูกบ้าเฮเน่หม้อเฮ่มาปานิวละแต่จ้าลูกบ้าเฮ่อาจีเกิดดาบูหม้อเฮ่อาจีเกเรสวยตรีเซ่ แต่ไม่ดริสังอ่ะลูกจินจะไม่มูอาจีบีรตูบสีเดียบสีเดียบมาสองนี่อะไรดริสังอยู่ในลาพีดาวเลยแต่บอกเปล่าว่าไม่เขาบีโน่ถ้าส่วนใหญ่ดอดมูเซนเนี่ยบาปสิเขยลีลาเกเรเฮจูดิงฮามาดอดาเฮเนี่ยมัวเฮเฮเนี่ยบาลองปานี่ดอดาเฮเบก้าอาจีเกย์เงี้ยอะไรดอดาปานี่ดอเล่มัวเฮเบก้าอาจีเกย์ดริสังนั่นไม่ดริสังอ่ะดอดาอันนี้แค่ท่านเนี่ยดริสังอยู่ในลาพีดี เขาบีโน่ถ้าจะดริสันนี่มาเส้นทางจีจะชดดริสันอ่ะลูกบ้าไปกูแต่เนี่ยดริสันแต่ชดดริสันอ่ะโดดาไปกูแต่เนี่ยดริสันแต่ไม่เพียงไม่ใกล้ไม่ซาดีเพียงทำอยู่ริเวสีเลยน้องน้องที่เชื่อก็มองมูเซย์เนี่ยบาสุมองหาเฮสุดริสันถ้าสุดเส้นทางจีโดดาดีเงี้ยโดดาเฮดีเงี้ยอุปุระมองโดลูกบ้าเฮก้าเปียดานเนี่ยตุรกีอุปบีโรมองหาเฮดีก้า ตุริสันมามองหาเหงาลูกบ้านเนี่ยด้วยเลยมองหาเลยสิเลยโดดานเนี่ยด้วยเลยมองหาเลยสิเลยมองหาจีเวมสิวละถ้าจะตุริสันลูกจีเลยตุริสันลูกก็สวยจะมารู้มีเนี่ยอะไรปกุเรมาปาลามาบ่าวละแต่จะว่าเรามาปาทาร์เลยสิตุริสันเนี่ยจีมีอุสารีมีอายเรามาถ้าจะตุริสันดีโดดาแค่เท่านี้ถ้าจะตุริสันอ่ะลูกบ้าจีเลยถ้าจะตุริสันอ่ะ ตัวเวมูแต่เนี่ยเวมีอะไรเอ้ยนี่อะไรเวมีอะไรไม่มีอะไรล่ะถ้าลีริวจีจีอาพีอากูดูรีพิลล์ลายเป็นลีบงสุราลีมีนลุยันอันนี้มาอากูดูลุยลายอากูดูลาวิเวสัยสุราเป็นมีแอปพลายลูจีเอง
Agudala wibe se konan ba sura. Agudala wibe saku wenye. Agudala wibe tota wenye. Agudala wibe kana wenye. Zengwa wenye. Kaya wenye jai. Dokha thago kaya wenye. Bien agudala wibe tambre sa. Agudala wibe ubeka tambi rena sobi konan ba. Ani yao le debe ne senza jin ba sa po tra la le me. Agudala wibe saku wenye sa. Agudu ye jo mien di se. อากุตละวิเวกจุมีนดีเสยสระมีเนเนยามาบาลีโกมีอะไรเลยสระอเนตารูปายุนิยุมีพิอาระโมกุลาเอาเด้อเนาะอากุตละวิเวกตาวิญญาณสระอเนตาตัตตายุนิยุจาบิพิอาระเสยอากุตละวิเวกานาวิญญาณสระอเนตากันดายุอเนนิยุนันชุบิพิอาระอากุตละวิเวกเสยวาวิญญาณสระอเนตารัตตายุนิยุจาบิพิอาระอากุตละวิเวกกายาวิญญาณสระอเนตาพุทธบายุนิยุพิอาระ อากุตละวิเวตันบริสันสุรากาอะไรอเนตารูปายุตระยุกันายุรัตายุพุทธายุนิวเลขันยาละอากุตละวิเวอุเบกขาตันดีเรนัสอะไรอายุนิวบาอายุเลโลสงสัยยาละเข้าละโมละอะไรสิขณะบาเรมาเรอะไรขณะบาลงดีเส้นจีบาวมีเนสุราปวาสะปฏิตันดีเฉยมามีโลมียาวปวาสะเฉยมาจามียาว ซาซาอุบวาพิคาซามาอเนตายุอเนนิชูวาลาลิบาลิเลมะชิวราซุยดีอายุเลขันเนสัยเลมะชิวุโซยซะกุเวญญ์ตอราเวญญ์กานาเวญญ์เซงวาเวญญ์กายาเวญญ์ตัมปะไรซัยโนดิบวาซามาพิโลเมียวุโซยบาตะเจ็บปอลาเลอุปิคาตันดีรณะลิปอลาอะริอุปิคาตันดีรณะรอทูจาเรตูดีกุโลโยโยอะเฉิงจายบวาซามะเวเนบวาดิโลอะเลรีอะเฉิงเนาะดิบวาอะเลอะเฉิงนี่มา อะไรอายุนี่จงเงินสงสารอะไรดูเลยไหมทุกชาติก็บอกว่าเขาเนี่ยบอกว่าเด็กก็เสียเสียชื่อเสียงเลยไปดีแต่ในโรงงานเลยตุ๊กสาวเยอะเดี๋ยวจะปล่อยไปเชื่อเชื่อละถ้าส่วนอากูตัวกันเนี่ยเปลือกเขียดปกุญญาดีอากูตัวจูเรจูมจูจูเนี่ยเนี่ยมาอากูตัวจูว่าเป็นบาเวชิมคนบาชิเรเทเดก้ามาเรบอกว่าสักไปดีแต่ดี กิสากูสังเวยเมสิกเลี้ยวจมารุจิไลเดอคามาอากูตละวิเบสิคนบาเรกามาอุปิคาตันดีเรนาสิจะบาดีเอเปโซเรอากูโตกันเนี่ยพิโลเดดูดีเบบงกูจามะเอเปกูจามาพี่เดเอจวยจาเอเปลีบงการุอีปฎิตันดีสิพี่บาเร เข้าบ้าละปฏิทันเดชเสียลูกเปลี่ยนเอ็ดเว่ปากิสาสังเวดเสียปฏิทันเดชเกิสาสังเวดเสียพี่เดียวจังตัวนั่นไม่เป็นไรเดอเปลี่ยนบงดาดูอีปฏิทันเดชเสียลูกนั่นไม่ได้เข้าบ้าละเสียลูกก็ลงในดีปกุดีตัวนั่นไม่ประตูเวชิสิเสียเสียมาลูกนั่นไม่ได้พูดละ เสกุจิลงงานลูกเดียวเสียวิมยาสุยเลยที่บอกว่าเนี่ยไม่ดีไม่ไปดูบ่าวพี่นี่สิเสียวิลูกเนี่ยไม่จับผู้ละอินเจเนียร์ลูกเนี่ยไม่จับตัวเลยคุณเลยปฏิทันเดชเกิดสังเวยเมสเสกุปฏิทันเดชเสียลูกเนี่ยไม่จับไหมใช่ยาบาลาสินถ้าส่วนอากุโตกันเนี่ยพิโลยินอากุโตกันจัง มะก้าวเนี่ยตัวปีเจ็ดอากุโตจำเชื่อละมาอากุตละวิเวสเซคนนั้นบ่อันนี้เทกามาปฏิทันเดชสุเรบวาเฮาเนี่ยบวาเด็กกูเสียเสียจริงลงงานสังเวยมากะอากุตละวิเวอุเบกขาถ้าส่วนบวาเฮางาบาลีเวพี่ลูเล่ไม่พี่ไหนมึงละอากุบวาเฮางาลูทำไมอันนี้ลูกะโลบะอาจีเกยีดีอากุตละวิเวสเซ อากุตละวิเวอุเบกขาตันดีเรนัสเซเนเปบวาเด็กกูยาวดวามเนสเปลีบงเนกะเกิดดามเนตุรเกยาวดวามีบ่เข้ามาฮะกูจะมาไม่เสียรู้จะมารู้บวาเฮางาลูเวกูลูเวบ่เขาบีนอนทำไมอันนี้ลูสุดที่สุดวิเตวิเตเลเดเฉยมันตัวเยอากุโตกันเตกันนี้เฉยมันโดดจะโซรีพี่เนวิโดดาลีพี่เนวิโซยโดดมูเซพี่เนวิโดดาเฮดีมพี่เนวิละพี่เนวิตลอดมองหาเลยพ่อเนวิ อะไรเฉยมาโดดาสุราตีกันนี้เฉยมาพี่เดโดดาสุรานาจิงกายเคราเรมาคันไหนนะ
ငါတရားတော်မယ်ငါသာသမီတွေနဲ့ငါခွဲရတော်မယ်ငါမခွဲခြင်းမှုငါရှာထားတဲ့ပစ္စည်းဥစ္စာတွေလည်းတန်နေသေးတယ်ဒါဒီပေါ်မှာသူမကျေနပ်နေဘူးဆိုတချို့ဆိုရင်ငိုနေတာရှိတယ်ပေါ့ညံ့ရည်တွေတွေ့ကြမယ်တချို့ကြရင်တော့လေဘာမှမဆိုမကျေနပ်ဖက်အမြဲတမ်းဒေါသထွက်နေတာကိုမရှိဘူးလားအဲ့ဒီပုဂ္ဂိုလ်တေးခဲ့ရင်ဘဝဟောင်းမှာတေးခဲ့နေချိန်မှာဒေါသမှုစိတ်ဖြစ်ထားတဲ့အတွေ့အကြုံ
ြည့်အဲ့ဒီထဲကအာဟုတလဝိပဲဥပေက္ခတန္တိရဏတိဘယ်ဘုံကိုပုတ်လိုက်ပလဲဒေါသမှုစိတ်ဖြစ်တဲ့အတွေ့အပယ်မှာငရဲကိုချချလိုက်တာပဲစဉ်းစားကြည့်ဟုတ်ပါလားတွေ့ဝင်းနေတယ်တချို့ဆိုရင်တေကန်ဒီအချိန်မတိုင်ခင်တည်းကမိန်မောနေတယ်ဟုတ်လားတတိတွေဘာမှမရအောင်တချို့ဆိုရင်နာလုံးကျင်လုံးတဲ့အတွက်ကြောင့်စေးတွေထိုးပြီးတော့မိန်စေးတွေထိုးတယ်မိန်နေတယ်ဘာစိတ်ကြီးဖြစ်နေမောမှုစိတ်ကြီးမောမှုစိတ်မှာဘာဟိတ်အာကောင်းမောဟိတ်ကြီးအာကောင်းနေတဲ့အတွက်ကြောင့်အဲ့ဒီစိတ်နဲ့ပဲနောက်ဆုံးမှတည်သွားတယ်ဆိုရင်အဲ့ဒီမောမှုစိတ်ဒီအကုသိုလ်စိတ်ဖြစ်တဲ့အတွက်ကြောင့်အကုသလဝိဘက်ကိုပေးမပေးပေးပြီဆိုအဲ့ဒီထဲကအကုသလဝိဘက်ဥတီဆိုတဲ့စိတ်ကလေးဒီဘယ်ဘုံကိုဆက်ဆက်ပေးလိုက်လဲအပယ်လေးဘုံတွေကတိရစ္ဆာန်ဘုံကိုဆက်ဆက်ပေးလိုက်တဲ့အတွက်ကြောင့်ဘဝဟောင်းလူကနေဘဝတည်းတရစ္ဆန်ဖြစ်သွားအောင်ဆက်ဆက်ပေးလိုက်တာအကုသလဝိဘက်ဥပေက္ခသဘောပေါက်သလားအဲ့ဒီလောက်ထိကြည်ကြည်ပြန့်ပြန့်လေးကိုကျမတို့ကရိုးရိုးစာတင်နေတဲ့အချိန်ဆိုမပြောနိုင်တော့ဘူးအခုဓမ္မမိတ်ဆွေတို့တင်းညိုကိုးပိုင်းကိုဂွင်းဆက်တင်မှာဖြစ်တဲ့အတွက်ကြောင့်အခုဒါကျမစိတ်ပိုင်းကနေဆွဲထုတ်ပြီးတော့ဒီလိုဒီလိုစဉ်းစားသွားရင်ရတယ်ဆိုတာသိအခုဒါလေးကိုနားလည်ခဲ့ရင်နောက်မကြမတည်မှာအကုသိုလ်ကံကုသိုလ်ကံနေနဲ့ပတ်သက်ပြီးတင်မဲ့ကံပိုင်းဆိုင်ရာတင်မဲ့ဝိတိမုတ်ပိုင်းဆိုရဲဘုံပိုင်းကြရင်ဒါအကျေတဝင့်ပါတော့ဟုတ်ပြီနော်အဲ့ဒီအကျေတဝင့်ဒီအားလေးကိုနားလည်ခဲ့တယ်ကြောင့်ပကိန်းဆိုတဲ့ဘိဓမာအောက်သုံးပိုင်းခေါ်တဲ့ပထမဇင့်မှာပကိန်းပိုင်းကိုတေချာနားလည်ထားတဲ့သူဒီဒုတိယဇင့်ဆိုရဲဝိတိပိုင်းဘုံပိုင်းနားလည်သွားလိမ့်မယ်ဟုတ်ပြီနော်ဘာကြောင့်လဲဆိုရင်တင်းချူကိုးပိုင်းရှိတဲ့အထဲမှာပထမဇင့်အောက်သုံးပိုင်းဒုတိယဇင့်အလယ်သုံးပိုင်းနဲ့ကနှစ်ပိုင်းစာလိုပြောမယ်ဆိုရင်စိတ်ပိုင်းစေတသိက်ပိုင်းပကိန်းပိုင်းရဲ့ဝိထိပိုင်းရဲ့ဘုံပိုင်းရဲ့အဲ့ဒီ၅ပိုင်းစလုံးဒီစိတ်ကိုနားလည်အောင်စိတ်နဲ့စေတသိက်တွေနားလည်အောင်သင်နေတာဟုတ်ပြီနော်စိတ်နဲ့စေတသိက်တွေအကြောင်းသင်တော့စိတ်တွေထဲမှာကုသိုလ်အကုသိုလ်ဆိုတဲ့အကြောင်းစိတ်တွေရောမရှိဘူးလားအကြောင်းစိတ်တွေပြုတ်လုယူရတဲ့အတွက်ကြောင့်အကြောင်းဆိုတာပြုတ်လုတဲ့တရားကံပိုင်းဆိုင်ရာတွေသင်လိမ့်မယ်အကြောင်းကြောင့်ဖြစ်တဲ့ဝိဘက်စိတ်တွေရောမရှိဘူးလားအဲ့ဒီဝိဘက်စိတ်အကျိုးပိုင်းဆိုင်ရာတွေကိုလည်းလေ့လာခွင့်ရလိမ့်မယ်အဲ့ဒါမှာကံရဲ့ကံရဲ့အကျိုးရဲ့ဆိုတာသဘောပေါက်သွားမယ်ဒါကြောင့်တင်းကြုံ၅ပိုင်းတေချာကိုနားလည်ပြီးဆိုရင်ဓမ္မမိတ်ဆွေများစိတ်စေတသိက်တွေအကြောင်းတော်တော်တတ်သွားပြီဟုတ်ပြီနော်စိတ်နဲ့စေတသိက်ဆိုတဲ့ပရမတ်နှစ်ပါးကိုနားလည်ဖို့တင်းကြုံဘယ်နှပိုင်းသင်ရမလဲ၅ပိုင်းသင်ရမယ်စိတ်စေတသိက်ပြီးရင်ရုပ်ပရမတ်မရှိဘူးလားရုပ်ပရမတ်အကြောင်းသိဖို့ရုပ်ပိုင်းဆိုတာသင်လိမ့်မယ်ရုပ်ရှိတယ်လို့နိဗ္ဗာန်ရောမရှိဘူးလားနိဗ္ဗာန်ဆိုတာလေရုပ်ပိုင်းကြရင်သင်ရလိမ့်မယ်ဒါဆိုတင်းညို6ပိုင်းကိုသင်ပြီးသွားတဲ့အခါမှာစိတ်စေတသိက်ရုပ်နိဗ္ဗာန်ဆိုတာနားလည်သွားမှာဟုတ်ပြီနော်အဲ့ဒီတော့အခုကျမတို့ကတင်းညို6ပိုင်းကိုဖြည်းဖြည်းစေစေစာမွေး approach မဟုတ်ဘူးတက်အောင်နောက်သင်ပြီးသားသူဆိုရင်မွတ်မှန်တယ်သင်နေသေးသူဆိုရင်လည်းကျမတက်နိုင်တယ်လို့ဆွဲခေါ်ပါမယ်အဲ့ဒီလိုစနစ်တကျစာမွေးအချိန်ကန့်သက်ချက်မရှိတဲ့အတွက်ကြောင့်အေးစေးစေးလေ့လာကြတဲ့အခါမှာအခုစိတ်ပိုင်းကနေစပြီးကျမပြောသွားတာနားလည်ပြီနော်အဲ့တော့အကုသိုလ်စိတ်လှုပ်လာရင်အကုသိုလ်ကံနေအကုသိုလ်စိတ်တွေဖြစ်လာပြီဆိုရင်အဲ့ဒီစိတ်တွေဒီဘဝဟောင်းတေကနေ့အချိန်မှာအာကြည့်ခင်အကုသလဝိဘက်တွေဖြစ်ပြီပေါ့အဲ့ဒီအကုသလဝိဘက်ထဲကအကုသလဝိဘက်ဥပိ္ခာတန္တိရဏစိတ်တွေဘဝသစ်မှာပထမဆုံးဘဝဟောင်းအပြတ်မှာဘဝသစ်ကိုဆက်ဆက်ပေးခြင်းပရိသန်ဒီကိစ္စကိုမဆောင်ရွယ်ဘူးလားအဲ့ဒီကိစ္စကိုဆောင်ရွယ်မဲ့စိတ်ဒီအကုသိုလ်ကံကြောင့်ဖြစ်လာတဲ့အကုသလဝိဘက်ဥပိ္ခာတန္တိရဏစိတ်တစ်ပါးဖြစ်ပါတယ်ဆိုတာသိရမယ်ဒါဆိုရင်အကုသလဝိဘက်စိတ်ခုနှစ်ပါးတည်းကအကုသလဝိဘက်ဥပိ္ခာတန္တိရဏစိတ်တစ်ပါးသည်ဘသူတို့ရဲ့ဘဝအောင်းနဲ့ဘဝသစ်ကိုဆက်ဆက်ပေးခြင်းလုပ်ငန်းဆောင်ရွက်မှာလဲလို့ပြောရင်အပယ်လေးဘုံသားတို့ရဲ့ဘဝဟောင်းနဲ့ဘဝသစ်ကိုဆက်ဆက်ပေးခြင်းလုပ်ငန်းစာလိုပြောတော့မြန်မာလိုပြောတော့အရှိကြီးဒါကိုပါဠိလိုပဲပြောလိုက်တော့ပဋိသင်္ဍေကိစ္စကိုဆောင်ရွက်မဲ့ဖြစ်တဲ့စိတ်ဖြစ်တဲ့အတွက်ကြောင့်သူ့နာမည်တက်လိုက်တော့ပဋိသင်္ဍေစိတ်ဒါဆိုရင်ဆောင်ဝဲမေကိုမေးလို့ရပြီပေါ့အပယ်လေးဘုံသားတို့ရဲ့ပဋိသင်္ဍေကိစ္စဆောင်ရွက်နိုင်သောစိတ်ကိုဖော်ပြပါလို့ပြောရင်အာကုတလဝိဘက်ဥပေက္ခာ
Agudala wibelu biorega apesure seye dokari be miabia nire chana muani kinse nire apebo apebo no jabo swa kudo jang jara la agudo jang jara agudo jang chide dwejang tuye shima ba wibelu name bata dajang badi tani kisa samime seide dadi tabi jidwa we best say de yue mien le ho bi no agudala we be ba so re ga be kan so nyun pya ni bi le agudo kan ho bi no agudo kan cha agudala we be ubekha tandirana sait da ba di ape le boun na ro ye paritan ni a ri ro agudala we be sait khona ba re ga da ba di paritan ni kaisa ho bi no ba na ba tan yin khe de a ri 6 ba ma sakhu we nyin toda we nyin gana we nyin sain wa we ยะเวญญินเนี่ยตัมปริสาตรุติบาลุงงานนี่ส่งเยมเลยซะสัจจิยาเลยมั้ยရှင်พี่น้องอะคูรอดีแท้ก็ตะสิทธิ์ซ้วยทุบตัวไปดาติบวะติเยหละเสสะอสาผิดเดสิทธิ์ผิดตัวล่ะแกนอกตะคูสัจจิมั้ยมหากุโตจองผิดล่ะมามหากุโตกันจองผิดมาอาเหกุตละวิเบสิกเกมหาวิเบสิกเกอะนี่มาอะกุซอรี่อะมหากุโตจองผิดมาอาเหกุตละวิเบสิกเย มหาวิเวกสิ้นซ้าจิอ่ะอาเหกุตละวิเวกสิ้นกุโตเยอโจรหุบบาเยตูอ่ะไข่เมจินไม่ใช่ดูธรรมะไม่สวยเมียอปลายลงอ่ะกุโตเนี่ยสั่นหยาอกุโตเนี่ยสั่นหยาเฮ้บะเนี่ยบากุโตเนี่ยสั่นเนี่ยเฮ้กะโตมากุโตเนี่ยสั่นเนี่ยเฮ้กะโตมากุโตสนะเฮ้โตมากุโตสนะ เฮ้บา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 เฮ้บ
Zana Hei Toma Paribali Kudu Zana Vibe Zana Kariya Zana Tansuin di Manchichibao Akuduri Loke Donga Loba Hei Doda Hei Moa Hei Tujang Chilame Vibe Sei Chilame Akutala Vibe Mogula Akutala Vibe Sei Chitole Tudi Ahe Sei Tema Baula Pani Re Dajang Hei Mishiu Taka Mahagudu Lo Donga Alo Ado Amo Dodo Tujang Chilare Kudu Jujaro Ahe Sei Tega Chilaye Vibe Zema Shidine Alo Ado Amo Mishiu Dajang Agudala Vibe Sei Kwanabayo Ahe Gudala Vibe Sei Shibayo Di Ahe Sei Tega Vibe Pide Dajang Shimbe Hei Sore Aloba Ado Da Amo Ha Hei Loa สนใจเอาเนาะอากุตละวิเบสุเรอเปโอจะบ่เลยหุบล่ะอากุตละวิเบอุเบกขาตันติเรนาติอเปเลบงดาโดเยอะล่ะปฏิตันติใส่หมอล่ะตูติเบให้แท้มาบ่เลยอาให้ใส่แท้ปาเรด้วยจังศีเบให้ตะบามาศีเบให้ดิไม่ศีน่ะเลยโลภะให้โทสะให้โมหะให้ล่ะอโลอโดอโมล่ะตริธะมาเนาะอากุตโตรงอ่ะโลโดโม อากุตละวิเบจายวิเบซะโซยิงอะโลอะโดอะโมผิดยามาหมอบล่ะเนเนเต็นเบ้นี่ล่ะยาพี่เนาะทุโตอะเฮ้ใส่แท้ก็ผิดได้ด้วยจังศีเมให้ตะบามาเบให้ดิตะบามาไม่ศีน่ะเลยเอ้อะนี่ตะบอติยามั้ยถ้าจังอเปเลบงตาฤยะปฏิตัตติใส่ดิวิเบซะมาศีดิเนอะโลอะโดอะโมโซดิวิเบซะมาศีอามั้ยเฮ้ตะบามา ไม่ใช่เลยด้วยจังอเปเลบงตาฤมาอโลภะโซเรโลจินตัดแม่หมู่ไม่ใช่เว้เนี่ยส่นနိုင်เนี่ยตบอไม่ใช่อาโดทะโซเรหละตีขันနိုင်เนี่ยขွင့်ล่นနိုင်เนี่ยมิตรตาตบอไม่ใช่อธิกไม่เปียวแม้อโมหะโซเรจังญัญบาลาไม่บาครับครับส่วนอากุตละวิเบอุเบกขาตันติเรณะโซเรอเปเลบงตาฤยะปฏิตันติสัตติมวยกระเดะกปฏิตันติสกระเดะกญัญไม่ปาบู
ဒါမြင်ရမယ်အဲ့ဒါဘုံပိုင်းကြရင်သင်ရတော့မယ်ဟုတ်ပြီနော်ပဋိသင်္ဍေခိုက်ထဲကပဋိသင်္ဍေညံသည်ကံကြောင့်ဖြစ်တဲ့ညံမဟုတ်ဘူးလားဒါကိုစာလို့ပြောရင်ကံကိုပါဠိလို့ကမ္မကံကြောင့်ဖြစ်တာကမ္မဇရှင်းလားကံကကမ္မကံကြောင့်ဖြစ်တာကမ္မဇကမ္မဇပညာမပါခဲ့ဘူးတဲ့အဲ့ဒီတရစ္ဆန်ဘဝအပယ်ငရဲဘဝပြိတာဘဝအတုရကေဘဝရောက်တဲ့နေရာလားငရဲဆိုတာတော့ဆင်းရဲဒုက္ခတွေနေပဲခံသူ့အကြောင်းကဘုံမှန်းကြအသေးစိတ်သင်ရမယ်တခါဟုတ်လားပြိတာတို့အတုရကေတို့ကြတော့လေသူကမြင်ရတာတွေလည်းမဟုတ်ဘူးเนาะသူတို့ကြတော့တစေတရေတွေလို့နီနီလူနဲ့နီနီနာနာရှိတာတွေရှိမယ်သမုတ်တရားမြင်ချောင်းရံကြီးတွေမှာခန္ဓာကိုယ်ကြီးအကြီးကြီးပါဇက်ပေါက်ကလေးရအနဖားပေါက်ကလေးနဲ့အစာလေးတစ်စိဘိုက်ကအမြဲတမ်းခန္ဓာကိုယ်ကြီးကကြီးတော့စားမယ်ဒါပေမဲ့ထမင်းလုံးတစ်လုံးတော့မှာမရပဲနဲ့စာလောင်မှုတိတ်နေတဲ့တရစ်ပြိတ္တာဘဝကြီးတွေဒါတွေကကျမတို့မမြင်ရတော့လဲကျမတို့မျက်မြင်မြင်နေရတာတရစ်ဆန်တွေမရှိဘူးလားအဲ့ဒီတရစ်ဆန်တွေပဋိသင်္ဍေအခိုက်အထဲကညံမပါခဲ့တဲ့အတွေ့တဲ့ဘလို့ပဲဒီဘုံသားတွေဒီစူးစားအာထုတ်အောင်တော့เนาะဒီနေရာမှာကုသိုလ်တွေပြုလုပ်တဲ့နေရာမှာဇန်တို့မက်တို့ဖိုတို့မရနိုင်ဘူးဒါသည်ဝိပဿဇ်ဖြစ်နေရင်အလောအတော်အမောရှင်ရတော့လေအားရစိတ်ထဲကဝိဘက်ဖြစ်တဲ့အတွဲကြောင့်ရှင်ဘဲဟိတ်တပါးမှမရှိသောကြောင့်လို့ဆိုလိုက်တဲ့နေရာမှာဘဲဟိတ်မရှင်တာလဲလို့ပြောရင်ဝိဘက်ဇက်မှာရှိရမယ်ဟိတ်မရှင်တာဆိုတာသိရတယ်။တမန်ဆိုနေတော့အားရစိတ်တို့ဒီရှင်ဘဲဟိတ်တပါးမှမရှိသောကြောင့်ဘဲဟိတ်လဲလို့ပြောရင်မသိတော့၆ပါးလို့တချို့ဖြည့်ခြင်းဖြည့်ကြလိမ့်မယ်။သဘောပေါက်သလား?ရှုပ်နေလား?ညင့်နေလား?ဘာကြောင့်ဒီလောက်ထိပြောပြီးလဲဆိုဟေတုသင်္ဃတင်သွားပြီဟေတုသင်္ဃဟောဒီဘက်မှာပြန် apply လုပ်တက်ရမယ်ဟုတ်ပြီနော်ဒါဆိုရင်အပယ်လေးဘုံသားတို့ရဲ့ပဋိတန်တွေစိတ်သည်ဝိဘက်ဇက်ဟုတ်ပြီနော်သို့တော်လဲသူသည်ဘာဟိတ်ထဲပါနေလဲအာဟိတ်ပါတဲ့အတွက်ကြောင့်အပယ်လေးဘုံသားတွေသည်အပယ်ဘုံဆိုတာကောင်းတဲ့ဘုံလားမကောင်းတဲ့ဘုံလားမကောင်းတဲ့ဘုံဖြစ်တဲ့အတွက်ကြောင့်မကောင်းတဲ့ဘုံကိုဒုက္ခတိဘုံလို့ရောမသုံးလားအဲ့ဒီသူတို့ရဲ့ပဋိသင်္ဍေစိတ်သည်ဟိတ်ရှိလားမရှိတဲ့အတွက်ကြောင့်အပယ်လေးဘုံသားတွေကိုဒုက္ခတိအာဟိတ်ပုဂ္ဂိုလ်လို့လဲသုံးသေးတယ်သိထားဟုတ်ပါလားဟုတ်ပြီနော်အပယ်လေးဘုံလို့လဲခေါ်တယ်နောက်တနည်းဘာလို့လဲခေါ်လို့ရလဲဒုက္ခတိအာဟိတ်ပုဂ္ဂိုလ်ဒုက္ခတိဆိုတာမကောင်းသောဘုံဟုတ်ပါလားမကောင်းသောလာရသွားရရှိတဲ့သူတို့ရဲ့ပဋိသင်္ဍေစိတ်သည်ရှင်ဘဲဟိတ်ရှိလားမရှိတဲ့အတွေ့အကြောင်းအာဟိတ်ပဋိသင်္ဍေစိတ်နဲ့မနေဘူးလားဒါဆိုရင်အပယ်လေးဘုံသားတို့ရဲ့ပဋိသင်္ဍေစိတ်ကိုဒုက္ခတိအာဟိတ်ပဋိသင်္ဍေစိတ်လို့ရောမခေါ်လားဒုက္ခတိအာဟိတ်ပဋိသင်္ဍေစိတ်နဲ့နေတဲ့ပုဂ္ဂိုလ်ကိုဒုက္ခတိအာဟိတ်ပုဂ္ဂိုလ်လို့လည်းခေါ်ပြန်နေဆိုတော့ဓမ္မမိတ်ဆွေများကြီးအဲ့ဒီအသုံးလေးဒီဓမ္မမိတ်ဆွေများညင့်များနေသလားလိုက်နိုင်ပါလားဒါဆိုရင်ပြန်ပြောရအောင်အာကုသိုလ်ကံတွေပြုလုပ်ရင်ဘာအကျိုးတွေရမလဲအာကုသလဝိဘဲစိတ်ခုနှစ်ပါအဲ့ဒီခုနှစ်ပါတဲ့ကဘဝဟောင်းအပြက်ဘဝသစ်အစကိုဆက်ဆက်ပေးခြင်းပဋိသင်္ဍေကိစ္စကိုဆောင်ရွက်မဲ့စိတ်ကအဲ့ဒီခုနှစ်ပါတဲ့ကအာကုသလဝိဘဲဥပေက္ခတန်တီရင်းအာကုသိုလ်အကျိုးအာကုသလဝိဘက်ဖြစ်တဲ့ကြောင့်ဝိဘက်ဇက်ဆိုရင်ဟိတ်သုံးပါရှင်ရတော်လဲအာရစိတ်ထဲပါတဲ့အတွဲကြောင့်ရှင်ဘဲဟိတ်တပါးများမရှိတဲ့အတွဲကြောင့်သူ့ကိုဒီပဋိသင်္ဍေစိတ်ကိုအာဟိတ်ပဋိသင်္ဍေစိတ်လို့မခေါ်ဘူးလားအာဟိတ်ပဋိသင်္ဍေစိတ်မှာအပယ်လေးဘုံဖြစ်တဲ့အတွဲကြောင့်ကောင်းတဲ့ဘုံလားမကောင်းတဲ့ဘုံလားမကောင်းတဲ့ဘုံဖြစ်တဲ့အတွဲကြောင့်ဒုက္ခတိလို့ရောမသုံးဘူးလားဒါကြောင့်အကုသလဝိဘဲဥပေက္ခတန္တိရဏစိတ်သည်အပယ်လေးဘုံသားတို့ရဲ့ပဋိသင်္ဍေစိတ်ဖြစ်ပါတယ်အဲ့ဒီပဋိသင်္ဍေစိတ်သည်ရှင်မဲဤတပါးမှမရှိတဲ့အာရစိတ်ဖြစ်ပါတယ်ဘုံနေနဲ့ပြောရင်အပယ်လေးဘုံဖြစ်တဲ့အတွက်ကြောင့်ဒီပဋိသင်္ဍေစိတ်ကိုနောက်တနည်းပြောင်းပြောရင်ဒုက္ခတိအာဟိတ်ပဋိသင်္ဍေစိတ်အဲ့ဒီစိတ်နဲ့နေမဲ့အပယ်လေးဘုံသားတွေကိုဘာပုဂ္ဂိုလ်လို့ခေါ်လို့ရလဲလိုက်နိုင်ပါလားရှင်လိုက်နိုင်ပြီနော်ကဲနောက်တစ်ချက်မဟာကုသိုလ်ကံကြောင့်ဆိုရင်အာယိကုသလဝိဘက်စိတ်၈ပါအဲ့ဒီထဲကလေပဋိသင်္ဍေဆိုတဲ့လုပ်ငန်းကိုဆောင်ရွက်မှာ၈ပါလို့မဆောင်ရွက်ပါဘူးတဲ့သကုဝိညာဉ်သောတာဝိညာဉ်ခန္ဓာဝိညာဉ်ဇိံဝဝိညာဉ်ကာယဝိညာဉ်စိတ်တွေကကုသလဝိဘက်ဆိုရဲအဋ္ဌာယုံတို့အတိအဋ္ဌာယုံတို့မြင်တဲ့အခါမှာဖြစ်မှာပဋိသင်္ဍေအချိန်မှာဒီအာယုံတွေဘာမှမြင်လို့မရသေးတဲ့အတွက်ကြောင့်ဒီ၅ပါလည်းမဖြစ်နိုင်ဘူးလ
来看呢，丹布瑞山嘞，没偏袒你。丹地人那谁呢？巴雷噶嘞，到底呀？阿里龙啊，没上月奶奶追着，第二呀嘛，不里丹的给啥？上月马的阿嘿，古德拉威贝谁？十八的噶嘛？乌贝卡丹地人那谁？这八位偏巴雷的，弟弟来来马拉些，阿里谁这八的？古都江苏的追着，古都江要没崩塌那的。高呢不行啦，么高呢不行，高呢不不，高呢不输咯。伽玛古多将不行嘛，伽玛都给你困了不休啦，伽玛都给你困了不，你知道吗？六不也那比超。他们没提古多将，是拉倒嘞，提古多六神通啊，年嘛八位六开没，好比咯，古多六神通啊，年嘛八位六比咯，年年偏偏六开嘞，年年偏古多将，古多拉五百嘛，么看年嘞古多拉撇着。看年嘞，孤独叫不起的，阿姨孤独啦，为白谁的？干嘛都给你困了不嘛？六房老多不耐呢？那你超车的时候嘞，那种不起的，是住马哈的老个不耐呢？好比喏，哎咯，六房呢是住马哈的妈妈，六房嘛，所以嘞，六年呢，别别少少么撇不，六人么没的，六苗的拉撇的，不哩等你吃那个。好啦，年是是年是撇阿没吃嘛，是苦不打啦，又撇啦阿没吃嘛，是苦不打啦，又么撇啦。哦，不哩，哩一切呢呀，啥苦不打啦，臭啦个嘞。哪家的妹妹嘞，哪多大不打啦，臭啦。哪帮的人喏，撇啦嘞没？哪阿姐没老？那靠那没呀奶母，送啦没，阿啦没，姑娘们你也表个的喽。过年阿哩嘛，别别少少，要家没嘛也喽，别别大大，把娃有的嘛把嘞，那不。那臭少也把娃有的把妹妹，干么工样嘛？一么等个，好啦，勉勉强强。在那拉个阿姐的包谷苗里拉撇的，哎啦，板豆，这臭水，这赖子，要加一阿妹妈一阿包拉的，乌不罗边，哎哩卤苗卤苗里的，阿嘿古德拉威白，乌贝卡，丹尼瑞纳西内尼的，巴掌来说，阿古多古多老中啊，的古多的，阿年偏偏开的一撮，古多也阿九拉威没，阿罗阿托阿摩苏的，威白在嘛西阿没嘿。这爸妈没事的，哎，对着阿爷古德拉威贝乌贝卡丹尼瑞纳呢，哪个拉的？背包哪里来说？卢里，卢里也不离丹尼维没，哎，卢的，这马路乱昂表演，卢州、卢干路，这马路啊，满路乱昂表来多嘞，哎，卢里的，有有卢苗罗没好铺，卢包说高内包啦，没高内包啦，高内包说罗都给你包包。都里帮皮皮们，都也不里等的谁敢把谁嘞？阿黑谁皮的追着？都给你阿黑，都也不里等的谁的？都给你阿黑，不里等的谁皮把嘞？阿里谁呢？你的路过不路路路口嘞？所以都给你阿黑不过路都嘛？他说路里的嘛，不里等的开车个，年夜么米拉拉牛的，说年夜么米乌索的对啦。阿罗阿多阿摩苏的嘿，马巴拉拉，阿罗没有路的，追不来嘛啦，追不来喏，年夜没米有啥，不滴蛋的这个，为白人嘛，新的呢，嘿多嘛喽，没新的路，新的喏，不滴蛋的这个，年夜没米拉的都，年时间拉的都，第六包谷牛的的，卤猪卤干，都罗也不滴蛋的，谁的？阿嘿古德拉为白。乌贝卡丹尼瑞纳西，乌贝克里乌尼尼亚，他讲孤独老得尼亚嘛，得得恰恰孤独老得不罗姆罗，阿姆咩阿姆咩，孤独么老开嘛嘞，阿孤独人呢，别招别招别招，谁的不浪不浪不浪呢？孤独老多嘞，好要地要呢，年来么吧，比来比要别招别招呢，路米拉妈娃嘞，乌波么上云高那呗，一打乌米拉嘞，爸妈嘞就么媳妇，好别招别招，阿里路孤独苗里的，阿年偏孤独嘞。阿哩年边孤独的地嘞，表现侬啊，老开心，都阿酒杯用啦么杯啦，杯来的阿卡嘛呀，第六秒阿酒杯多哎，真内容，阿讲路里的嘛嘞，阿路路里我们修啦，在马路里我们偏难步啦，第六孤独没有老开心，没收米少米差异，得亲近嘛地酒啦，杯用没，后边侬阿哩天嘛嘛，马哈威百岁十八招，偏啦嘛家咯。巴拉呢？所以，玛哈古多塞十八拉撇，玛哈 ，sorry， 玛哈古多塞十八张撇拉没，玛威贝塞十八个罗，哈里十八龙的，不滴蛋的给啥？上元奈玛的，他说，玛哈威贝塞十八撇拉，玛哈威贝嘛，两位雷欧么包了？
Nyatan leo, pare dua, dari pelai meno. Guna ga lujo luka, ngapura guna biar buat cecah nuare. Nade dega soin le, stu mahari nuere ma pane de, najo nakan. Dah melu lue aw, najo nakan lu cuma lu tau nai de. Nade maro jo ni de, kan ni de, nama siu bo, nade nama muali de, hobi no. Nade nama muali de, gujo gujali de, mana ya de, cangjo cangjali mana ya de. Jilai lu si, nado nape? Dah me tua, pane ni ni le soi, kita lu mu. Ni ni le tu jang kuki kala, tapi si tu yeri lu kau ni jaya. Tuhua sajin tau cina so luar buka biro, lu mu nausye de. Ini lu nanti nampuan lu ye, beri dani si gu biarin le. Ahe gu dala wibe ube kata di rena be tiam, hobi no. Kena lu ku, mah wibe si siapa lu biarin ni ya ma? Mah wibe si siapa jang? Hari pi nai le. Lu kau ni lepas ni ni, na kau ni lepas ni. Raja, lu na kau ni lu biar dia kama. Lu soye le lu bunga lu kau ni. Na soye le satu mahari apa awen. Na ti cawta kan na kau lu ye. Padi tadi segu biar basoye. Mahawi be se siapa? Adi mahawi be se siapa? Tak kui. Mahawi be nyawi le. Mahawi be nyatan le lu kui lah. Malu leso, mahawibesi siapa sah, kong cungun biar lagi dah. Adi mahawibesi di, lugaun ni kong sura lejang, nyesi, nana kong sya, kusure, hala, kuingari lebiso me. Yang jamai mah bawa yudi lebiso song song sijarai tu yang lugaun ni kong itu me. Tuhdo, tapi dari si mah, mahawibesi siapa, siapa lo ni ni ramah muda, siapa dia, cebane betul mah. Jemaah mesti rujuk maru suim. Nyesi nana kau syakur dia, hala bawa yuk dia, bibi susu mesiu lah. Si ni cara jauh jemaah rudi, lugaun ni mah bawa lah. Lugaun ni dia jemaah ru ye beri tanding segu biar basuh. Mahawi besi sebareka jebaru cime. Ini jebare mah, mahawi besi nyawi lirika jebar dolakam. Mahawi besi nyatan lirika jebar dolakam. Si lu jamia. Ini jari ekama. Mahawi besi nyawi lilu biar edue jauh. Wibe zan solusi ye, hei benar ba? Tuma re ma, nyawi soin ba ma ba? Amoha ma ba tau, baro ba ni? Alone ado ba re dua jau, di si di, ba di dan di si lu tung lu ya? Dui hei lu tung lu ya, raja. Mahawibe nyawi line, ba di dan di ni me, pogo pide, lu gao na gao bo no, cuma bao me yi jia su. Lugaun nak kau dekoo, jadi apa tu ye beri tadi sega mahawi be nyawi lepi de dua jam balu dom le, dua hello dom eh, hobi no, dua hello dom lu miao la, rasa ni eri pogo dua hello, dua hello lu kalu om miao la, pasang le tu ye beri tadi sedi dua hello beri tadi pini lu, rasa eri dua hello le. Dua netu di, tapi tadi ekaitaya bama balau le. Amohan, ma balar eh dua jam, niem masih bu. Tapi tadi kamazab inyanya cote ni. Hala cote le dua jam, balau deng deng balau apa sih sih macam loe bu. Nale bino, nado ku mahui be nyatan le ni ni raga le lugaun na kau memula. Turu jaro. Nyana tanpa yusur eh dua jam, mahui be si siapa, wibe zasu hebat apa. Tung mereka benar basim le. Tung balu sini adui amoha hego pama ba. Pare adui cah. Adi lugaun nak kau lu ye. Padi tadi segu tihe. Padi tadi segu opiolu miam lam yau la. Rasu adi lu adi nego tihe lu tihe nasro. Adi bogo rujara mui kerega. Padi tadi akai tega niem balabi pi dejang. Kamasa binya batabi pi. Adi bogo di. Tinlue telue re, hobi no? Tinlue re telue re, jauza atau ye, meh go kudo yisure, zani le yang hai ne, meh sure logo dera, kudo re le jadoan hai ne, ni bangule nyemau biun hai ne. Rasuin, cuma mesir lu cuma lu pianji, cuma lu di luri pijaga itu, luru ye beri tadi sedi, pernah bale lu cie. Pernah bawa duit le, kau bawa lah duit ni. Hola, luru ya beri dana siapa? Kau bawa mah, luju lukan lu ya beri dana siapa? Ahai kudalah, wibe ubi khatan. Niem mesine duit lukan na duit ya beri dana siapa? Niem mesine duit luru ya beri dana siapa?
ောင်းလိုက်ရင်လူတို့ရဲ့ပဋိသင်္ဍေစိတ်ပေါင်းမှာ6ပါးဖြစ်ပါတယ်အဲ့6ပါးတဲ့ကတဘာဘာဖြစ်တဲ့အတွေ့ဓမ္မမိတ်ဆွေတို့ကျမတို့ဆိုဘယ်ထဲများပါမလဲမိမဟာဝိဘညာတန်လေးနဲ့နေတယ်တိဟိတ်လူကြီးတွေဒီကနေ့ကဆိုင်ကိုကိုကိုနာမည်တက်လို့မရဘူးလားငါတို့ဒီလူ3မျိုးထဲမှာသူဂတိအာဟိတ်လူရောမရှိဘူးလားคุณน่ะပြောခဲ့ပြီသူဂတိအာဟိတ်လူလဲရှိတယ်ဒွိဟိတ်လူလဲရှိတယ်တိဟိတ်လူလဲရှိတယ်အဲထဲမှာကျမတို့ကဘယ်ထဲပါတိဟိတ်လူကြီးတွေဖြစ်ပါသည်ပုဂ္ဂိုလ်နေနဲ့နာမည်တက်ရင်သူဂတိအာဟိတ်ပုဂ္ဂိုလ်ဒွိဟိတ်ပုဂ္ဂိုလ်တိဟိတ်ပုဂ္ဂိုလ်ထဲမှာကျမတို့ဒီတိဟိတ်ပုဂ္ဂိုလ်ကြီးတွေဒါဆိုအပယ်လေးပုံသားသည်ဘာပုဂ္ဂိုလ်โกกฏิอาเหยปุคคโลโจลูกะณโจณกันโตติสุทิปุคคโลอบิญญะมะชิเดลูณัตโตติสุทิปุคคโลดวิเหยปุคคโลญญะชิเดลูณัตโตติสุทิปุคคโลမြင်เก้บ่ဖြစ်ပါတယ်နားလဲပါပြီလားဒါဆိုရင်ဓမ္မမိတ်ဆွေတို့ဒါလေးကိုတတိထားခဲ့ပြီဒါကြောင့်ဒီနေရာမှာဝိပ္ပဇ္ဇမှာပါတာသည်အလောအဒောအမောမှာအကုသလဝိဘက်ကေအာဟိကုသလဝိဘက်ဆိုရှင်ဘဟိတဘာမှာမရှိဘူးမဟာဝိဘက်စိတ်ရှစ်ပါးမှာညာဝိလေးဆိုရင်ဝိဘက်ဇတ်မှာပါတဲ့ညာနာဝိပယုဖြစ်တဲ့အတွဲကြောင့်အမောဟမပါတော့လဲအလောအဒောပါတယ်မဝိဘက်ညာတန်ဆိုရင်ဝိဘက်ဇတ်မှာပါတဲ့ဟိတ်သုံးပါလို့ပါတယ်လို့ဟေတုသင်္ဃာနဲ့ apply လုပ်ကြည့်ပေးပါဒီဒီလိုက်နိုင်ပါလားရှင်ရသွားပြီเนาะဒါဆိုရင်ကျမတို့ကြည်ရမှာကရူပကုသိုလ်ကြောင့်ဖြစ်တဲ့ရူပဝိဘက်စိတ်ရူပကုသိုလ်ကြောင့်ဖြစ်တဲ့ရူပဝိဘက်စိတ်တွေကိုကျမတို့ကြည်လိုက်တဲ့အခါမှာရူပဝိဘက်စိတ်၅ပါးလုံးဒီဘယ်နေရာမှာအပေါ်ရမဖြစ်နဲ့ရူပဝိဘက်စိတ်မှာရူပဝိဘက်စိတ်၅ပါးဒီဘယ်ပုံကိုယ်တွေရဲ့အတိတန်တွေစိတ်လုပ်ငန်းကိုဆောင်ရွက်လဲလို့ပြောရင်ကောင်းလုံးဖြတ်ချလိုက်ပြီ။အဖြတ်တော့ဖြတ်လိုက်စမ်းနဲ့ဖြတ်တော့ဖြတ်ဖြတ်ဖြတ်အကုန်လုံးပြန်မထူတော့ဖြတ်လိုက်တော့ဒါဆိုရင်ရူပဝိဘက်စိတ်၅ပါးရူပဝိဘက်စိတ်၅ပါးသည်ဘသူတို့ရဲ့ပဋိသင်္ဍေစိတ်လဲဆိုရင်ရူပက16ပုံရှိတယ်သိထားဖို့ရူပ16ပုံရှိတဲ့အထဲမှာဓမ္မမိတ်ဆွေများเนาะတဘုံဒီအတင်ညတ္တလို့သုံးထားတယ်အတင်ညတ္တလို့ပြောတဲ့အတွက်ကြောင့်ပညာဆိုရာဒီပညာဆိုရာဒီစိတ်လားစိတ်တသိက်လားယုတ်လားပညာစိတ်တသိက်ပညာစိတ်တသိက်ဒီစိတ်ဘလောက်နဲ့ရှင်တေယုတ်ကလည်းကျွမ်းနေပညာစေတသိက်စိတ်ဘလောက်နဲ့ရှင်တိလီကွယ်59တဲ့လာသေးတယ်89 120ဟုတ်ရဲ့လားပညာစေတသိက်ဒီဘယ်ထဲပါလာလဲအေးတပ္ပစိတ်တာတာရဏဆိုရဲစိတ်အားလုံးနဲ့ရှင်းမရှင်းပညာဆိုသောစေတသိက်စေတသိက်မရှိဘူးအလို့ပြောရင်အဲ့ဒီစေတသိက်နဲ့ရှင်နေစိတ်ကောရှိပါမလားရှိပါဒါဆိုရင်စိတ်စေတသိက်ဒီလုံးဝမရှိတာအတိညာအတိညာသတ်ဆိုအတိညာတတ္တတတ္တဝါဟုတ်ပါလားဒါဆိုတော့အတိညာတတ္တဆိုတော့တင်ညာပါဝင်သောဟဲ့လားစေတသိက်တွေရောစိတ်တွေရောလုံးဝမရှိဘူးဆိုရဲရုပ်ရှိလား sorry နာမ်ရှိလားနာမ်လုံးဝမရှိဘူးဆိုဘာပဲရှိလဲရုပ်ပဲရှိတယ်အဲ့ဒီဘုံကိုဖယ်လိုက်ရင်ရူပဘယ်နှဘုံ15ဘုံရူပ15ပုံမှာရှိတဲ့မြမာကြီးတွေကြတော့ရုပ်လည်းရှိတယ်နာမ်လည်းရှိဒါကြောင့်ရူပ15ပုံမှမြမာကြီးတို့ရဲ့ပဋိသင်္ဍေဘဝင်စုတိစိတ်တိဗာစိတ်လေအရူပရူပဝိဘေစိတ်5ပါးရူပဝိဘေစိတ်5ပါးသည်ရူပ15ပုံမှမြမာကြီးတို့ရဲ့ပဋိသင်္ဍေဘဝင်သုတိစိတ်မြမာတို့ရဲ့ပဋိသင်္ဍေစိတ်စဉ်းစားကြည့်အောင်ရူပဝိဘက်စိတ်၅ပါးဆိုတော့ဘာဇက်လဲဝိဘက်ဇက်ဝိဘက်ဇက်မှာဟိဗနဲ့ပါရှိရမယ်အလောအဒောအမော
အဲ့ဒီမှာအဲ့ဒီသုံးပါလုံးဒီရူပဝိဘက်စိတ်တွေမှာရှင်းပါလားရှင်းပါတယ်ဘာကြောင့်လဲတိဟိစိတ်တို့ဒီတိဟိစိတ်ရဲ့သဘာဝကိုပြောရင်ညာနာတံပြိုစိတ်12ပါမဟေဂုတ်စိတ်28ပါလောကုတ္တရာအကျဉ်းရှိအကျယ်40ဆိုပြီးတိဟိစိတ်တွေမရှိဘူးလားအဲ့ဒီအထဲမှာမဲကုတ်စိတ်28ပါးထဲမှာရူပစိတ်15ပါးရောမပါဘူးလားရူပစိတ်15ပါးမှာရူပဝိဘက်5ပါးရောပါတယ်ဆိုရူပဝိဘက်စိတ်5ပါးဒီဟိတ်ဘယ်နှပါးနဲ့ရှင်းဒါကြောင့်ဘာဟိတ်စိတ်တိဟိတ်စိတ်မြင်သွားပြီနော်တခါအရူပကုသိုလ်ကြောင့်ဖြစ်လာမယ်အရူပဝိဘက်စိတ်4ပါးကုသိုလ်တော့ငါလဲလုံတုံးကအလောအတော်အမောဝိဘက်ကြတော့လဲထတ်တူမဟုတ်ဘူးလားထတူဖြစ်တဲ့အတွက်ကြောင့်ရူပအရူပဝိဘက်စိတ်၄ပါးသည်ဘယ်ဘုံသားတို့ရဲ့လဲလို့ပြောရင်အရူပ၄ဘုံသားတို့ရဲ့ပဋိတန်တွေဘဝင်စုအဋိတန်တွေစိတ်တွေဖြစ်ပါလေဒီထိလိုက်နိုင်ပါလားဒါဆိုရင်ဓမ္မမိတ်ဆွေတို့နှစ်ခန်းလေးပြန်တတ်မယ်အခုစိတ်တို့ရဲ့ဆောင်ရွက်တဲ့လုပ်ငန်းကိစ္စလို့ကျွန်တော်တို့သုံးကြတယ်ကောင်းစင်မဖြစ်နဲ့စိတ်တို့ရဲ့ဆောင်ရွက်သောလုပ်ငန်းကိစ္စတွေထဲမှာနံပါတ်1ပဋိသင်္ဍေကိစ္စဆောင်ရွက်တဲ့စိတ်တွေကိုပြောပါလို့ကျမတို့ပြောရင်ကျမတို့ပြန်ကြည့်ရင်အာကုတလဝိဘေဥပိ္ခာတန္ဒီရဏစိတ်ကတပါဆိုတတ်နေပြီဆိုလိုက်တာနဲ့ရေးလိုက်တာနဲ့အာကုတလဝိဘေစိတ်9ပါးရဲ့အတစ်ဖဲလို့မြင်လာရတယ်6ကြောင်ရဲ့ခဲ့တယ်ဟုတ်ပြီနော်တခါအာဟေကုတလဝိဘေဥပိ္ခာတန္တိရဏစိတ်တပါဆိုသွားတိုင်းဆိုသွားတိုင်းပဋိသင်္ဍေကိစ္စတက်သောစိတ်တို့သည်ဝိဘက်ဇတ်တေဆိုတာတတိထားလာပြီနောက်ပြီးလာမကမဟာဝိဘက်ဒီမှာခွဲရည်ကျင်နေညာနာဝိဘယစိတ်၄ပါမဟာဝိဘက်ညာနာတံပြုစိတ်၄ပါရူပဝိဘေစိတ်၅ပါအရူပဝိဘေစိတ်၄ပါဆိုပြီးတော့ပဋိသင်္ဍေစိတ်ကိစ္စတတ်တဲ့ပဋိသင်္ဍေစိတ်ပါဘယ်နှစ်ပါးလဲ16ပါဟုတ်ပြီနော်အဲ့ဒီ16ပါးထဲမှာအဟိစိတ်ထဲမှာပါတဲ့ပဋိသင်္ဍေစိတ်ကဘယ်နှစ်ပါးနှစ်ပါးနာမည်ပြောရင်အာကုတလဝိဘေဥပိ္ခာတန္တိရဏစိတ်တပါးရဲ့အာဟိကုတလဝိဘေဥပိ္ခာဒါဆိုရင်ဥပိ္ခာတန္တိရဏစိတ်ဒီဘယ်နှပါးနှစ်ပါးတို့ဒီဘယ်ထဲကလဲအာဟိစိတ်ထဲကဖြစ်တဲ့အတွက်ကြောင့်သူတို့ကိုအာဟိပဋိတန္တိစိတ်လို့ခေါ်လို့ရမလားအဲ့အာဟိပဋိတန္တိစိတ်နှစ်ပါးမှာအာကုတလဝိဘေဥပိ္ခာတန္တိရဏစိတ်ကိုတို့ကအပယ်လေးဘုံသားတို့ရဲ့ပဋိသင်္ဍေစိတ်ဖြစ်တဲ့အတွေ့ဒုဂတိအာဟိပဋိသင်္ဍေစိတ်တခါအာဟိကုသလဝိဘေဥပိ္ခာတန္တိရဏဘသူတို့ရဲ့စိတ်လဲလူချိုးလူကန်းနတ်ချိုးနတ်ကန်းတို့ရဲ့ပဋိသင်္ဍေစိတ်ဖြစ်တဲ့အတွေ့ကြောင့်လူတို့နတ်တို့ဆိုတာဒုဂတိလားသူဂတိလားဒါကြောင့်သူ့ကိုနာမည်တက်လိုက်တော့သူဂတိအာဟိပဋိသင်္ဍေစိတ်ဒါဆိုရင်ဒုဂတိအာဟိပဋိသင်္ဍေစိတ်ဘယ်နှပါတပါးသူဂရိအာဟိပဋိသင်္ဍေစိတ်ကောတပါးဆိုတာပေါ်လာပြီဟုတ်ဟုတ်ရဲ့လားရပြီကဲနောက်ဆက်ကြည့်မယ်မဟာဝိဘက်စိတ်ညာနာဝိပယုတ်၄ပါးရယ်မဟာဝိဘက်ညာနာတံပြုတ်စိတ်၄ပါးရယ်ဒီဘယ်သူတို့ရယ်လဲလူကောင်းနတ်ကောင်းတို့ရယ်ပဋိသင်္ဍေဘဝင်သုတိစိတ်ဒီထိရောလိုက်နိုင်လားလိုက်နိုင်တယ်နော်ကျမနည်းနည်းလေးဒါလေးကိုတစ်ချက်ကြော်မပြပဲနဲ့အစဉ်လေးတိုင်းနည်းနည်းပြန်ကြည့်ပြီးတော့ကြည့်လိုက်အောင်ဒါလေးတစ်ချက်နောက်ပြီးပြန်သွားမယ်ကျမတို့နည်းနည်းလေးစာပို့ကြည့်သွားအောင်နည်းနည်းပြန်ပြီးတော့မေးလိုက်အောင်ဒုက္ခတိအဲ sorry အာကုတလဝိဘက်ဥပိ္ခာတန္တိရဏတိဘယ်ဘုံသားတို့ရဲ့ပဋိသင်္ဍေဘဝင်သုတိစိတ်လဲအပယ်လေးဘုံသားတို့ရဲ့ပဋိသင်္ဍေစိတ်ဖြစ်ပါတယ်ဒါလေးတစ်ချက်အရင်နှွေးမယ်တခါအာဟိကုတလဝိဘက်ဥပိ္ခာတန္တိရဏစိတ်တိလူချိုးလူကန်းနတ်ချိုးနတ်ကန်းတို့ရဲ့ပဋိသင်္ဍေစိတ်ဖြစ်ပါတယ်လူနတ်ချိုးကန်းတို့ရဲ့ပဋိသင်္ဍေစိတ်ဖြစ်ပါれမဟာဝိဘက်ညာနာဝိပယုတ်စိတ်၄နဲ့မဟာဝိဘက်ညာတန်၄တို့သည်လူကောင်းနတ်ကောင်းတို့ရဲ့
ပဋိသင်္ဍေစိတ်ဖြစ်ပါတယ်ဟုတ်ပြီဒီလိုတစ်ချက်အရင်ကြည့်သွားမယ်တခါရူပဝိပဿိ၅ပါးသည်ရူပမြန်မာတို့ရဲ့ပဋိသင်္ဍေစိတ်ဖြစ်ပါတယ်ဘယ်နှဘုံကလဲ15ဘုံကဆိုတော့ကိုယ့်အကိုသိရမယ်တခါအရူပဝိပဿိ၄ပါးသည်အရူပမြန်မာတို့ရဲ့ပဋိသင်္ဍေစိတ်ဖြစ်ပါတယ်ဒီထိလိုက်နိုင်ပြီဒါဆိုရင်မင်းကလည်းနှခမ်းတက်ခဲ့တယ်အပယ်လေးပုံသားတို့ရဲ့ပဋိသင်္ဍေစိတ်ကဘယ်နှပါးတပါးပဲရှိပါသည်ဟုတ်ပါလားလူတို့ရဲ့ပဋိသင်္ဍေစိတ်မိများရှိသနည်းလို့မေးခဲ့ရင်ဒီနေရာမှာရေတွက်ပေးပါလူတို့ရဲ့ပဋိသင်္ဍေစိတ်တွေကိုရေတွက်ပေးပါအာဟိကုသလဝိဘက်ဥပေခာတန္တိရဏစိတ်ကတပါးမဟာဝိဘက်ညာနာဝိပယုတ်စိတ်၄ပါးမဟာဝိပက်ညာနာတံပြုတ်စိတ်၄ပါးဘာလူတို့ဤပဋိသင်္ဍေစိတ်ပေါင်း၉ပါးနတ်တို့ရဲ့ပဋိသင်္ဍေစိတ်ပေါင်းမိများရှိပါသနည်း၉ပါးရေတွက်ပေးပါမယ်နတ်ကျိုးနတ်ကန်တို့ရဲ့ပဋိသင်္ဍေစိတ်ကအာဟိကုသလဝိပက်ဥပိ္ခာတန္တိရဏစိတ်တပါးနတ်ကောင်တို့ရဲ့ပဋိသင်္ဍေစိတ်မှာမဟာဝိပက်ညာနာဝိပယုတ်စိတ်၄ပါးမဟာဝိဘေညာနာတန်ပြုစိတ်၄ပါး။ဘောင်း၉ပါး။ဒါဆိုရင်အပယ်လေးပုံသားတို့ရဲ့ပဋိသင်္ဍေစိတ်ပေါင်းက၃ပါး။လူတို့ရဲ့ပဋိသင်္ဍေစိတ်၉ပါး။နတ်တို့ရဲ့ပဋိသင်္ဍေစိတ်၉ပါး။လူကတော့လူဘုံ၊နတ်ဆိုရင်နတ်ပြည်၆ထက်။လူရဲ့နတ်ပြည်၆ထက်ကလူဘုံရဲ့နတ်ပြည်၆ထက်ကပေါင်းလိုက်တော့ကာမတုဂရိ၇ဘုံ။ကာမတုဂရိ၇ဘုံသားတို့ရဲ့ပဋိသင်္ဍေစိတ်ပေါင်းဟုတ်ပါဟုတ်ပါရဲ့လားဟုတ်ပါရဲ့လားအပယ်လေးဘုံသားတို့ရဲ့ပဋိသင်္ဍေစိတ်ပေါင်းတပါကာမတုရိခုနှစ်ဘုံသားတို့ရဲ့ပဋိသင်္ဍေစိတ်ပေါင်းပေါင်းလိုက်မယ်ကာမစစ်တဘုံသားတို့ရဲ့ပဋိသင်္ဍေစိတ်ပေါင်းဆယ်ပါရှင်းလားဒါဟုတ်ပဲကျမတို့ကအဖျားစုပြောတော့ကာမပဋိသင်္ဍေဆိုရင်ဘယ်နှစ်ပါးဆယ်ပါအပယ်ပဋိသင်္ဍေတပါဟုတ်ပြီအပယ်ပဋိသင်္ဍေတပါလူပဋိသင်္ဍေ၉ပါး။နတ်ပြည်၆ထက်ပဋိသင်္ဍေ၉ပါး။ကာမတုဂရိ၇ဘုံရဲ့ပဋိသင်္ဍေ၉ပါး။ကာမတုဂရိ၇ဘုံ၉ပါး။အပယ်၄ဘုံ၅ပါး။ကာမတုဂရိ၇ဘုံ၉ပါး။ကာမ၁၁ဘုံ၁၀ပါး။တယုတ်ကိုခြေခြင်းသလိုခြေလို့ရပြီ။ရပါလားရှင်။ကာမပဋိသင်္ဍေပေါင်း၁၀ပါး။ရူပပဋိသင်္ဍေရူပပဋိသင်္ဍေစိတ်က၅ပါးအရူပပဋိသင်္ဍေစိတ်က၄ပါးမြန်မာတို့ရဲ့ပဋိသင်္ဍေစိတ်ပေါင်း၉ပါးအပယ်လေးဘုံ၃ပါးလူ၉ပါးနတ်၉ပါးမြန်မာ၉ပါးအဲ့ဒီလိုနာမည်တက်ပြီးတော့လေတရုတ်ခွဲလို့ဒီထိလိုက်နိုင်လားအဲ့ဒါကိုဟေတုသင်္ဃာနဲ့ယူလာကြတော့ခုနပုံစံဖြစ်သွားပြီဟေတုသင်္ဃာနဲ့ဆက်ဆက်ပြီးတော့ပဋိသင်္ဍေစိတ်ကိုဟိတ်တွေနဲ့တွဲပြီးတော့ကြည့်ကြရင်အကုသလဝိဘက်ဥပေက္ခတန္တိရဏစိတ်တည်ဝိဘက်ဇက်ဖြစ်တော်လဲသူ့မှာဝိဘက်စိတ်မှာရှိအပ်သောအလောအာဒောအာမောရှင်မဲဤတပါးမှာမရှိသောကြောင့်သူသည်ဘာပဋိသင်္ဍေအာဟိပဋိသင်္ဍေတခါအာဟိကုသလဝိဘက်ဥပိ္ခာတန္တိရဏတိလေဝိဘက်ဇက်ဖြစ်တော်လဲဟိတ်တပါးမှမရှိတဲ့အတွက်အာဟိပတိတ္တအာဟိပတိတန္တေသည်ဘယ်နှပါးရှိမလဲနှစ်ပါးပေါ့အာဟိပတိတန္တေပေါ့ဒါပေမဲ့အပယ်လေးဘုံသားတို့ရဲ့အာဟိပတိတန္တေရဲ့လူချိုးနဲ့လူချိုးလူကနတ်ချိုးနတ်ကန်တို့ရဲ့ပတိတန္တေရဲ့ခွဲဖို့လိုမလိုလိုတဲ့အတွက်ကြောင့်အပယ်လေးဘုံရဲ့ရှေ့မှာနာမည်တက်လိုက်တော့ဒုက္ခတိလေးတက်ပေးလိုက်တော့ဒုက္ခတိအာဟိပဋိသင်္ဍေကတပါလူနဲ့ဆိုတာဒုက္ခတိလားသုခတိလားဒါကြောင့်သူ့ကိုအာဟိချင်းကွဲလိုက်အောင်သုခတိအာဟိဒါပေမဲ့ဟေတုသင်္ဃဟအတိုင်းပြောရင်အာဟိပဋိသင်္ဍေစိတ်ပေါင်းအာဟိပဋိသင်္ဍေစိတ်နှစ်ပေါင်းရေတွက်ပါအာကုတ္တရဝိဘက်ဥပိ္ခာတန္တိရဏစိတ်တပါမြင်သွားရင်အတူထက်ဆုံးမယ်အာဟိပတိတန္တိစိတ်နှစ်ပါးမှာဘာပဲလဲဆိုဥပိ္ခာတန္တိရဏနှင်းဟုတ်ပြီနော်ဥပိ္ခာတန္တိရဏစိတ်နှစ်ပါးသည်အာဟိစိတ်ထဲမှာမပါဘူးလားဒါကြောင့်သူ့ကိုအာဟိပတိတန္တိဥပိ္ခာတန္တိရဏနှင်းဆိုတော့
Ahi pati tante na pangu kwee vyao kweja bhege bhalo bhyoye Agudala vipa ubika tante rana se jabadhi Togadi ahi pati tante Ahi kudala vipa ubika tante rana se jabadhi ถ้าส่วนอาหิปฏิทันเดนับเอาเจ็ดวัดยาบาลูเบียวีทุกที่อาหิปฏิทันเดก็จะบ้าทุกที่อาหิปฏิทันเดก็ถ้าเหตุดึงหาในยุรานอ่ะถ้าเหตุเนี่ยเสียนบีโร่เส้นสามเปียถ้าก็เหตุดึงอ่ะฮะที่เบก้าเกิดสัตติงอ่ะฮะกูเกิดสัตติงอ่ะฮะมาเป็นเบก้าเนี่ยด้วยนี่ล่ะปฏิทันเดก็เกิดสัตว์เหตุเนี่ยสับเปียเนี่ยเช่นเนาะถ้าจะกูเสียจีเม มหาวิเวกญาณวิเวกสิเลบาดีเฮตุติงหานะจีเฮเบนะบาเนชิมะเลวิเวกสะเปียวยิงอะโลอะโดอะริเทยะเบนะบาเนเวชินะเฮเนบาเนชินะด้วยจังตุโกดุยเฮปฏิตันติดุยเฮปฏิตันติเบนะบาเลบาโหยะล่ะมหาวิเวกญาตันเลติบาเฮ ดีเฮปฏิทันดีเป็นไงบ้างลีบ้าเขาบีแต่ข้ารูปบ่าวิเวกงาบ้าดีเฮเป็นไงบ้างเนี่ยสิถ้าส่วนตัวเล็บบ้าไปเลยดีเฮปฏิทันดีเป็นไงบ้างงาบ้าเขาไปมาไปยืนเลี้ยวยาเลยอารูปบ่าวิเวกลีบ้าดีเลยดีเฮปฏิทันดีเป็นไงบ้างถ้าส่วนปฏิทันดีสิบปองสกุบ้าเวอาเฮปฏิทันดีก้า นับป้าดุยเอบรีดันดีกาเลวะดุริทาพีโรเมตีเอบรีดันดีกาสกุเซตงมาเซตงมาเหตุจีมหาวิเบญญาตันเลเยรูปาวิเบงาเยอรูปาวิเบเลเอาบาลาสิเอาเยล่ะเอาล่ะเหตุเอบรีดันดี ถ้าเราเห็นดูดิ่งหันไปบอกว่าอ่ะเห็นดูดิ่งเด่นนี่ถ้าเห็นดูดิ่งเด่นนี่ถ้าเห็นดูดิ่งเด่นสตองมาลูนัดดูยี่ถ้าเห็นดูดิ่งเด่นก็ลีบาลูนัดสุรบันนบโอชาวบ้านเนี่ยบันนบโอคนบโออะไรคนบโอบลูโตเมกามาเอ้ถ้าส่วนยี่ดุยเฮสุราเลยทุกที่บูลาทุกที่บูงาอะไรที่เบก้าเบล กามาตุกดีกามาตุกดีบงอ่ะดุยเอ็มบอกว่าถ้าเจ้าดุยเอ็มลบอย่างนี้ตุกดีเว็บทำไมเบ็ดตุกดีเลยกามาตุกดีเขาเห็นละแกน่าจะเช็คมหาวิเวกญาตันลีกาโกกามาตุกดีเขาเห็นละเอรูปาวิเวกงากาจารอรูปาดีบอถ้าส่วนรูปาดีให้บอเขาบอกละอารูปาลีบงาจารออารูปา เออที่ให้ชินีมาที่ปฏิทันดีก็สตองมาเราไม่ชิวละไอ้สตองมาเอาเคยกามาตุกรีที่ให้กับปฏิทันดีก็เลยรูปาที่ให้ปฏิทันดีงาอรูปาที่ให้ปฏิทันดีถ้าส่วนที่ให้ปฏิทันดีเนี่ยเนี่ยเป้ากูบาลูตรงเลยที่ให้เป้ากูที่ให้เป้ากูรู้ดีเป็นยังไงเราชินไหมลูกจีที่เป้ากูรู้ดีที่ปฏิทันดีเป็นเส้นรู้ดีเป็นแบบสิเลย สตองมาสิไหนเนี่ยกามาดุกรีที่ให้ปกุเรศอย่างที่เลวานี่นี่ละเอาละนั่นก็รูปาที่ให้เดชอย่างรูปาวิเบงอ่ะอรูปาที่ให้ปกุสุระอรูปาวิเบสัยเลวานี่นี่เลยใช่ไหมล่ะถ้าส่วนปฏิทันเดชัยก็มุติบีรอปกุเนี่ยเมตไลโตอากุตลาวิเบอุเบขาดันดีรันนารุดีโดยโดยกดีอาให้ปฏิทันเดชัยพิเดชด้วยจังอะไรสัยเนี่ยนี่เด็ดเป็นเลวานารีโก ทุกที่อาให้ปกุยาพี่น้องแต่ข้าอาให้กุตลาวิเบอุเบขาดันดีเรนนาเสียทบาดีลูโบเนนับยี่สุมาเรโบเนกาลูโจลูกันนั่นจุนนักการุเอปฏิทันเดชัยพิเดชด้วยจังตุโรโกตุกที่อาให้ปฏิทันเดชัยลูโตเนอะไรเสียโกตุกที่อาให้ปฏิทันเดชัยอะไรเสียเนเนเรลูนั่นจูกันเอโก ปกติแต่ข้ามหาวิเวกญาวินีเนี่ยนี่เลยลูกเขาเนี่ยเขาเนี่ยจ้ารอดุยปฏิทันนี่ลูกต้องมีรออันนี้ใช่เนี่ยนี่เลยปกติดุยให้ปกติเขาบีนอดุยปกติรู้เบี้ยอันเดอร์สตูการันตุกรีเรามาป้าปิดาลุติยัง
Tak kah dia ni jangan orang kau biar mudi sih le itu. Mahawibeh nyataan lirne ni le bogodi dia beri tadi pasien sih le itu jang tu dia bogo. Mahawibeh maharubahwibeh ngah arubahwibeh liru di le dia sih le sih le itu dia beri tadi le. Ani mara kau biar orang biarin rubah dia beri tadi arubah dia beri tadi ni ni le bogo lego rubah dia bogo. Aruba dia bogo, siapa siapa lah. Ari lulus di mana siro, apply lulus di mana. Di sini lagi ni, rasanya beri tanda sebab lawsi. Jadi dia bahasa no cungong jadi, ubika tanda renan ni mahawibe si mehgo wibeko bangsa kuwa dosi do di beri tanda kisah dari. Hobi nos, beri tanda kisah dari. Kasih ini, beri tanda kisah sudah ma, biar biwi. Bawa hami, bawa diko sesat biji. Okay, bawa hami bawa diko beri tanda ya sesat lagi. Okay, sesat bi dua lagi so, sesat beri tanda sesat bi lagi tadi. Bawa hami bawa diko di bebek gua jauh dua lagi. Ari bawa dikeu, beri tanda sesat lagi deh bawa dema. Jauh si laja do, ari sedih ni beri tanda neja do tak ada wamiati. Mimi lo jauh si ya bawa diri ma, bawa sah pilih lah, bawa diri ma tidak ni bu lulam lula. Kasoi jauh si la do bawa diri ma, bawa diri nai, ala jangan sah tidak ah. Tidak awal sahaja cint lengan lalu le sahaja ramai le. Ani lo sahaja cint lengan sahaja de sahaja cint lengan ko balik lo balut dong le sini. Bawa inga bawa apa inga bawa dua imitan ko je je le. Jadi le bawa jima jami awal sahaja bosan imitan je je le dua bawa inga ma balik lo balik de kama bawa inga. Ari bawinga, memang mubiu lai do, bawin sura, raja, bawin kaisa sura, ya si tado bawa dinai tidak aw sahaja cin lengan, ari sahaja dale kencang cide diwibe si diwabe, hobi no, raso ini bawin kaisa gu, sahaja de si kaisa riu biar balu biar ini le, pada dani kaisa gu sahaja kere. Se sekolah di B, bagai sah se sangat dua le, bukan gai sah. Di gai sah tu di web sih de adua, bekan ni kan ni langsau sah ni dah le. Di beka kudukan, aku dukan ni siapa siapa, bebeka le. Bawa hang dong a, luke le, kudu aku dukan ni jauh, beri dani sih de lo. Di kan ni sih ni de tu ye, kalau belo.干么工地的鱼，干了不咯？像他嘞，不话伊嘛，地震内震所的，阿周里偏牛啦。这个老大地干的工作嘛，不话好阿表个嘞，老几古多阿古多干的工个嘛，所以阿里地震上上朝前龙啊，没事难着呗呢。阿里干工多啦呢，也是他呀，不话的嘛，小姐，小姐也是金所的。 龙岩谷上月梅，哎，龙岩谷咯，巴里路苏迪吉萨路东，他说的苏迪吉萨苏迪嘛，也是他呀，不话的嘛，小家别西金龙岩梅，小家别西多嘞，他也是看那边的松多嘞，哎，你吉萨个嘞，别西的呀，上月来水，古多个，阿古多干将骗你的。 违背谁的呀？违上月端没？而你谁的呀？嘞，干将骗你了，骗的对。而你干狗卵，你谁来别拉拉，别么多好了。他讲，今年呀嘛，他妈没收入，明年呀嘛呀，不的不，不话好弄啊，表哥都干将，不话的嘛，啥骗来的？违背谁都的，不话好呢，不话的个，啥啥钱龙啊，上月的啊开个，那么来别来着，不的当你给啥？而你干啊呗，啥啥别别的，那嘛。 哎，你刚刚去的，违背谁家呗？是谁别别人呢？也是他呀，不话的，是他都不话的的嘛。第一张上手钱，龙安上月嘛嘞，姑那个老几古多，阿古多跟你讲去的，老几违背谁的呀呗？上月那么上月不？哎，第一张上月的，开个八路东嘞，不会给啥。
干工多的看嘛，少少年纪没许多呗呢。其他的不话干呢，小家别时间啊开个雷鼓，把那没路得来。啊，所以不地等你给啥上面的谁帮啊嘞？你谁呗？十个吧。不会给啥上面没谁干嘞？十个吧。所以给啥上面没谁干嘞？然后也是讲呢，就来着，不话好呢，不话这个实实道，不地等的路没多没呢。不话嘛啥呀嘞？不地等的许多比，也是讲说不地等的路了，嘛懂了没懂了？不地等的嘛好铺，不地等的十六毛蛮的呀没？喏，不地等的苏拉比。喏，当地说实实来的，喏，不地说了，德潘点味道实实来的，不如德潘实在嘞，不话好你比多少呢？听了没有？阿拉杜不话的个撇啊，不话阿拉杜不话说了，咋的先？咱们那里把里把八年的，喏，地不话没有的撇啊个实实比来的，他讲实实的阿开个不地当地，实实比了地上老年人。不问，没地奈诺为别西多耶，苏地他也是干嘛？不地等的是，不话嘛啥皮拉的。他个为卤肉也不地等的是，卤肉啊没也打硬的嘛，你也来一撮。他个问西多比一路懂啦么懂啦？哎，这里乡里的把人家来五个人嘛，你那里我们修啦，五来五来的，他来不地等的呗。这就难度，好了，难度偏马路的，这看我爷爷路、爷爷路家路，古天下八个呢，不拉嘞，二拉嘞，八个嘞，不地等的。你来的不老难来的，这偏偏你来的呀，你比如偏拉人嘞，不地等的，所以脑板不满家，不地等的，雷牛耍天下没，好比喏，不地等的雷牛的，米也大一嘛，你呀嘞，不地等的来吃的，你来的嘛，你呀嘞，不地等的来吃的。不然嘛，你也来不地当地来洗的。古天下不阿个那批下来，不地不落不地当地外批批，不地当地是啦，不阿好呢，不阿得个实实来打呗，实实比人。现在嘞不阿地量上少的，不问龙岩是啦，不地当地龙岩是不阿嘛得钱呢呗。哎，得钱呢，我上月来的谁的嘞？得卡外批的。哎，谁个来的？批批啥批？五百。地呢？地，这多少？哎，你不地当的，谁给你上月打的？不地当的，谁的五百地边一开嘛？不地当的，六年我上月来的，上月必然的，哎，谁别出多少的？就讲不话嘛，不地当的啥？这钱没撇的，毕竟实实为了不话，地上我上小打哦，不稳了都呢。哎，你不稳，谁家来？谁撇的多？五百开哪？地开哪？边开哪？是别多少边哟？哎，你不稳啊？干嘛给我们钱骗你嘛？骗的这张不问谁包啊？啊，娘子，娘子，这谁别多人？闹的谁呢？实在骗你嘞！何必呢？哎呦，也是的不话嘛！啊，得得呀，是没说呢。啊，得得呀，这小龙不问你的，是你哪么是呢？啊，你不问龙安的，别钱嘛，天下苦钱要不问龙安么是呢？是的，就家就家。古钱嘛，不问谁的嘞，是的。古说面谁的，我们是牛啦；家谁的嘞，是的。把我们面的嘞，是吧？送山的那里嘞，是我们；来看的那里嘞，是我们。没有种骗的嘛？那哪来的？啊，把门来没有，哪里来的？哪把的表你们来没有？啥的啥的别谁帮你？面子呗？哎，你听嘛，就家就家，不问你我们修啦。哎，不问干啥的的，上月大流，地震的、受淹的，不问干啥的，面子呀，哎呦。家是呀，阿友，男是呀，阿友，啥是呀，妻是呀，阿友，你爸妈没识别呢？悠悠的过啊过 ，A A C C， 好啦，你比年年的开个礼嘛，不问老安的补天下的，年下来没事，家是下来没事，叫年年年年那个，哎哩嘛，哎表多啦没修啦，哎哩哎表的那呀嘛，哎妹妹的开么好，哎妹妹的啥变米了，年下家是下的变巴啦么巴，他叫年年拆拆。一表你的一千万，别老眼天下来说，不问老眼，不问干啥，天下来一转，也是个还难表的。你你猜猜，一表你的谁个？不问谁？大家，咱们美国人哪能拿我表了？不话嘛，啥便宜？不地道的谁？你你猜猜，一表你多谁？三路表了，不话的哪？好了，不话的嘛，地道啊，少少你的。苏地家了，不话的干呢。小家电视多的了，东北没。而且是干呢，表演得送多的。后边呢，他讲得的是一个，苏地是奶奶的是一个，不地的不话啥皮的是一个，
Samo Megon Lady, Tibosani, Dora, Tajan, Tino A Nai, Muitado, Quilly the Gong, Ninni Chai Chai, Abioni, Dose, Go Pop Yaba. Wins is a win, Quilly, Bowinsega, Bebo Willy, and a Sako Valley, Bowinsa Sako Valley, Bowinsa Ma. I look for my team, my marble. Quilly and any tata, if you need to say Bowinsa. So, meow, what we know, I Bowinsa the Besele. They know a name, we tado, jungle, they so mado say. I'll be a thin sabi, boguru, e abioni, do say. I hate good law, we belly. ဒီစာပြေပုဂ္ဂိုလ်ကကျမလည်းမြင်နေတာမျက်စိတွေရောနားတွေရောမြင်နေပါလေဘယ်နဲ့အားဟိကုသလာဝိပဲအတင်းစာပြေပုဂ္ဂိုလ်တို့နင်းနေချိုက်ချိုက်အိပ်ပြောနေတော့စိတ်အာဝိပဲညာနာပြေစိတ်လေးပါလေဟုတ်လားလေးပါလုံးလားဟုတ်ပါဘူးအဲ့လိုဖြစ်လို့ဘယ်လိုဖြစ်မလဲမဟာဝိပဲညာနာတံပြိုးစိတ်လေးပါမှတပါးပါ တပါးပါတပါးပါဆိုရရမတိကြဘူးကိုကိုကကိုပရိသတ်နေစိတ်ကိုမှန်းကြည့်ပေါ့အခုချိန်ကကိုကပြုံးပြုံးမြုံမြုံနေတတ်လားနေတတ်ရင်တောမနတတဟာညံတော့ရှင်ပြီးသားကိုကသူများတိုက်တွန်းစရာမလိုပဲထက်ထက်မြင့်မြင့်လုတ်တတ်ရင်ပါပါဒါဆိုရင်၄ပါးတဲ့ကမဟာဝိဘေထေညာနာတံမြုပ်၄ပါးထဲမှာတောမနတတဟာကို อาติงคาริกาอีเวล่ะธรรมมิเสรุเตจาล่ะตาติงคาริกาไม่ป่าวป่าวได้เนี่ยหนึ่งမျိုးลงนี่ล่ะตะမျိုးเลยเว้ยสอเบียဖြစ်มั้ยอะลาตะล่ะอะอะสอสามะแจกไข่แม้เนี่ยแจกพี่ตาหุล่ะตาติงคาริกาสอเจ็ดสอมาแจกมาลิหุล่ะธรรมมิเสรุอ่ะแจกอะลาตะล่ะ มันกูจะตาผิดตัวเลยเฮ้ยหอบีอุปิขะตมะริยอมาป่าวล่ะป่าวครับกูตะชั่วสุบลาวยีเสียเปียวๆคัดติติเว้ยหุล่ะมะหุล่ะだโซยอุปิขะตะหะกุญาณตันติโยอาติคาริกาเสร็จแล้วสิมั้ยตะติงだโซยมหาวิเวญาตันเลหลุเปียวเองกูอ่ะเมียนปลายอ่ะตอมนัตตะแล้วสิเด้ อุปิขาเลยสิเดอะเลยสิเดตาไอ้นี่โหลเลยเมียนจี้ไล่บ่ဟုတ်ပြီเนาะรูปเจมาจีတို့ရဲ့ปฏิตันฤสိတ်မှာรูปเจมาจีတို့ရဲ့ปฏิตันฤสိတ်မှာรูปเจมาจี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 ရဲ့ปฏิตันฤสိတ်မှာ เนวะติญญานาติญญาเยรณะเปมาจีรุเยปฏิตันติสิทธิ์มาอารุบาวิเบเลเลเนวะติญญานาติญญาเยรณะวิเบสิทธิ์อะลุผีรู้ยะล่ะไม่เอาล่ะยะเรเนาะวิญญาณีสาเยรณะเปมาจีไอ้เปญณีโดสิทธิ์มาวิเบสิทธิ์อะซอยไอ้ยินแลวิเบสิทธิ์ ปฏิตันฤณีรอแลวิเบสิทธิ์มวยรอแลวิเบสิทธิ์ฮล่ะไอ้ณีรอแลวิเบสิทธิ์เตยตวรอแลคือดีกะนี่ไอ้มามวยท่าได้จองนี้ดิคุยนี้ดิเยปฏิตันฤณีบวนสุริสิทธิ์แลตัดทวบีหลูฤณีเยปฏิตันฤณีสิทธิ์ก็อเมเยปฏิตันฤณีสิทธิ์ก็ตัดแต่อเมอ่ะเดแท้มาเบแท้ปาตะเลฮล่ะอภิยาก็เบแท้ปามะเลญมาลีอ่ะก็เบแท้ปามะเลอะล่ะอกลงยัดทวล่ะไม่ยัดทวล่ะเนณัตโตเยส่วนยอ ยาตัวไปเจมารุเยก็ถ้าส่วนอเปลีบงตารุเยปฏิตันฤบุญสุริสิทธิ์มาสัมมาวิเวกปฏิตันฤณาสิทธิ์กามตุกริคุณบงตารุเยปฏิตันฤบุญสุริสิทธิ์มาสัมมาวิเวกปฏิตันฤณาสิทธิ์ตะมารูปิเวสัมมาตองไล่บามหาวิเวสิทธิ์ 18 ปะบารูปะเจมารุเยปฏิตันฤสิทธิ์มาอรูปะวิเวสิทธิ์บงบ้าง 30 30 ตะบงเนี่ยอติญญะตัดมาบ่าวบง 30 มา
ကြည့်တော့တတဝါတို့ရဲ့ပရိသတ်တွေဘဝဆုတိစိတ်ပေါင်းမှာ19ပါဒါဆာမွေးအပရိုးချ်နဲ့ဆိုအများကြီးမေးတာဖြစ်ပါတယ်ဟုတ်ပြီနော်ကျမတို့ခဏနားပါမယ်3နာရီမှပြန်စပါမယ်